ສະຫວັດດີຄັບ ສະຫວັດດີຄັບ ສະບາຍດີ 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 ຄັບ ແນະນຳຕົວທ່ານໜຶ່ງຄັບ ກັບຕຳແໜ່ງ ແລ້ວກໍກິດຈະການ ໂອເຄ ສະບາຍດີ ຂ້າພະເຈົ້າ ອຳໄພວັນ ສຸພັນທອນ ເຊິ່ງເປັນປະທານບໍລິສັດ Miss Beauty Power ລາວ ຈຳກັດ ແລະ ມື້ນີ້ເປັນປະທານໂຄງການ Miss Power Queen ແລະ Miss Power Queen International ປະຈຳປີ 2025 ຄັບ. ສະບາຍດີ ຊື່ ໂສພາ ອິນທະວົງສາ ເປັນຫົວໜ້າພະແນກກ່ຽວກັບວາລະສານ ແລະກະທັງເປັນທີ່ປຶກສາກ່ຽວກັບກອງປະກວດຕ່າງໆຢູ່ທີ່ລາວເນາະ ແລະກະຖືວ່າເປັນລຸ້ນອາວຸໂສ ອາວຸໂສທີ່ວ່າຕິດຕາມເພິ່ນມານີ້ ກະຖືວ່າເປັນບັນຍາກາດໜຶ່ງທີ່ເຮັດໃຫ້ນ້ອງໆທີ່ວ່າມາຈາກປະເທດລາວ ແລະ ຈາກຢູ່ປະເທດໄທ ທີ່ວ່າມີການເຊື່ອມໂຍງກັນທາງດ້ານວັດທະນະທຳ ເອົາມາສະແດງສຳລັບມື້ນີ້ເພື່ອປະກອບສ່ວນໃສ່. ຖາມທ່ານໃດກໍໄດ້ ຈະເອີ້ນວ່າຮ່ວມມື ໄດ້ມາ collaboration ກັນຍັງໄງ? ເອົາທ່ານປະທານເຈມພູດເລີຍຄ່ະ. ຄັບ ຂ້າພະເຈົ້າຂໍພູດເປັນພາສາລາວໄດ້ບໍ່? ໄດ້ເລີຍ ໂອເຄ ໄດ້ເລີຍ ພາສາລາວ. ຕ້ອງຂໍຂອບໃຈພີ່ຈີນ່າເນາະ ແລ້ວກໍພີ່ແດນນີ້ຫຼາຍໆເດີ ທີ່ວ່າເປັນແບັກອັບ ຫຼືວ່າເບື້ອງຫຼັງເນາະ ຂອງຄວາມສຳເລັດໃນຄັ້ງນີ້ ເຊິ່ງວ່າບໍລິສັດ D&G ໃນຄັ້ງນີ້ເພິ່ນກໍມາເປັນຮອງປະທານຂອງໂຄງການ Power Queen ປະຈຳປີ 2025 ແລ້ວກໍຍັງເປັນທີ່ປຶກສາ ແລ້ວກໍຕ້ອງຂໍຂອບໃຈມາຍັງອີກທ່ານໜຶ່ງທີ່ສຳຄັນທີ່ສຸດ ຄືທ່ານອາຈານ ໂສພາ ອິນທະວົງສາເນາະ ເຊິ່ງວ່າຕາງໜ້າໃຫ້ແກ່ກະຊວງຖະແຫຼງຂ່າວ ແລະ ວັດທະນະທຳຈາກປະເທດລາວເລີຍ ເປັນທີ່ປຶກສາກິດຕິມະສັກຂອງໂຄງການຂອງພວກເຮົາ ແລະ ໂຄງການຂອງພວກເຮົາໃນຄັ້ງນີ້ເປັນໂຄງການຈັດຂຶ້ນຄັ້ງທຳອິດເນາະ ເປັນຄັ້ງແລກ ຄັ້ງແລກ First Edition ເນາະ Power Queen ເຊິ່ງປີນີ້ມີຢູ່ 15 ປະເທດໃນທົ່ວໂລກເຂົ້າຮ່ວມ. ຫວັງຢ່າງຍິ່ງວ່າໃນປີໜ້າເນາະ ເຮົາອາດຈະມີເຍອະກວ່າ 15 ປະເທດໃນທົ່ວໂລກເຂົ້າຮ່ວມ. ເຊິ່ງກິດຈະກຳຂອງເຮົານີ້ເປັນກິດຈະກຳທີ່ສົ່ງເສີມດ້ານຂອງກຸ່ມຂອງ LGBT ໂດຍສະເພາະແມ່ນສາວປະເພດສອງ ເຊິ່ງວ່າສ້າງໃຫ້ເຂົາມີແຮງບັນດານໃຈ ຫຼືວ່າສ້າງໃຫ້ເຂົາເປັນ role model ໃຫ້ກັບລຸ້ນນ້ອງຄົນອື່ນໆ ຫຼືວ່າໄມ່ສະເພາະແຕ່ສາວປະເພດສອງນະ ເປັນຕົວຢ່າງທີ່ດີໃຫ້ກັບສັງຄົມ ແລ້ວກໍບຸກຄົນທົ່ວໄປດ້ວຍ. ຂໍອະນຸຍາດຖາມຄັບ ການປະກວດ ແລ້ວກໍສະພາວະສະຖານະຂອງ LGBTQ ໃນປະເທດລາວເປັນຍັງໄງບ້າງຄັບ? ຢູ່ ສປປ ລາວ ຂອງພວກເຮົາກະຄືທີ່ຮູ້ນຳກັນເນາະ ພວກເຮົາກະຍັງບໍ່ທັນໄດ້ເປີດກວ້າງໃນດ້ານໂຕນີ້ປານໃດ ແຕ່ວ່າພວກເຮົາກະຍັງມີກຸ່ມສ່ວນນ້ອຍໆເນາະ ທີ່ເປັນກຸ່ມຂອງພວກນີ້ ແຕ່ວ່າພວກເຮົາກະເຊື່ອຢ່າງຍິ່ງໃນອະນາຄົດ ທຸກສິ່ງທຸກຢ່າງມັນອາດຈະດີຂຶ້ນ. ຄັບຜົມ ຄັບ ແລະ ໄດ້ມີຄວາມຮ່ວມມືກັນໃນອະນາຄົດຕໍ່ໄປ ອະໄລຍັງໄງບ້າງຄັບ ທີ່ຈະພໍຈະບອກໄດ້ບ້າງ? ສຳລັບຜົມແລ້ວ ໃນອະນາຄົດເນາະ ເຮົາມີແຜນ ໃຊ່ຄ່ະ ຄືປີໜ້າ ແລ້ວກໍປີຕໍ່ໆໄປ ແນ່ນອນພວກເຮົາຈະຈັບມືກັນ ໃຊ່ຄ່ະ ຄືບໍລິສັດຂອງ D&G ເນາະ ແລ້ວກໍບໍລິສັດຂອງ Beauty ພວກເຮົາຈະຈັບມືກັນຢ່າງແໜ້ນໃນການຈະຂະຫຍາຍຕະຫຼາດໃຫ້ໃຫຍ່ກວ່າເດີມ ປະມານນີ້ຄັບ. ຄັບຜົມ ມີຢາກເສີມອະໄລໄໝຄັບ ຫຼືຢາກຝາກໂຊຊຽວມີເດຍຂອງ ນາງງາມມາແລ້ວ ມາ ເອ ເຂົ້າມາເລີຍ. ຄັບ ນີ້ຄືຜູ້ຊະນະນະຄັບເນາະ. ຄັບ ຄັບ ສປປ ລາວ. ໂອເຄຄັບ ຄັບ ໂອເຄ. ລູກຊາຍ ລູກຊາຍເອີຍ ອີຫຍັງຊື່? ໂຊ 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 ບີບກ້ອງໃຫ້ແດ່ ໂຊ.